25 ܒܘ ܝܪܚܐ ܘܦܘܬܚܐ ܕܙܘܝܚ̈ܐ ܕܕܘܟܪܢܐ ܕ100 ܫܢ̈ܐ ܕܣܝܦܐ ܒܘ ܣܘܝܕ. ܐܝ ܦܛܪܝܪܟܘܬܐ ܕܣܘܪ̈ܝܝܐ ܒܕܪܡܣܘܩ ܡܩܬ ܠܗ ܐܘ ܫܪܓܐ ܕܕܘܟܪܢܐ ܕܩܛܠ ܥܡܐ ܣܘܪܝܝܐ ܣܝܦܐ. ܐܡ ܓܠܘܝ̈ܐ ܡܫܝܚܝ̈ܐ ܡܘ ܡܕܢܚܐ ܡܨܥܝܐ، ܒܬܪ ܕܗܓܡ̈ܐ ܥܠ جوامع ܒܘ ܣܘܝܕ، ܟܐܡܪ ܥܘܡܪ ܡܘܨܛܦܐ. ܚܙܘܝ̈ܐ ܕܣܝܪܝܐ TV، ܟܡܝܢܠܟܘܢ ܒܫܝܢܐ ܘܒܫܠܡܐ ܐܬܝܬܘ ܠܦܪܣܬܐ ܚܕܬܐ ܠܛܝܒ̈ܐ. ܐܘ ܚܘܝܕܐ ܐܬܘܪܝܐ ܕܣܘܝܕ، ܘܒܐܘܝܘܬܐ ܥܡ ܓܠܒܐ ܡܚܘܕܪ̈ܐ ܘܫܘܬܐܣ̈ܐ ܕܘ ܥܡܐ ܣܘܪܝܝܐ، ܡܘܕܥ ܠܗ ܕܓܕ ܡܝܣܡ ܗܠܟܐ 25 ܒܘ ܝܪܚܐ ܕܐܚܐ ܒܓܠܒܐ ܡܡܕܝܢܬ̈ܐ ܕܣܘܝܕ ܘܒܥܝܢ ܘܙܒܢܐ. ܐܗ ܗܠܟܢܝ ܓܕ ܡܛܥܢ ܘܡܝܬܩܬ ܐܝ ܒܝܐ ܐܫ ܫܪܓܐ ܟܕ ܦܘܬܚܐ ܠܙܘܝܚ̈ܐ ܘܚܦܛ̈ܐ ܕܓܕ ܡܝܣܡܝ ܥܠ ܝܪܚܐ ܕܫܬܐ ܕ2015، ܐܝ ܫܬܐ ܕܕܘܟܪܢܐ ܕ100 ܫܢ̈ܐ ܥܠ ܐܘ ܣܝܦܐ ܕܗܘܝ ܒܫܬܐ ܕ1915 ܒܘ ܙܒܢܐ ܕܥܘܬܡܢܝ̈ܐ. ܘܐܗ ܗܠܟܢܝ ܓܕ ܡܝܣܡܝ ܠܓܪܫܐ ܕܙܘܗܪܐ ܕܟܢܫܐ ܣܘܝܕܝܐ ܘܕܒܪܝܬܐ ܥܠ ܐܘ ܡܕܐ ܕܗܘܝ ܡܩܡ 100 ܫܢ̈ܐ ܘܕܟܘܐ ܒܝ ܗܘܡܢܝܣܬܢ̈ܐ ܘܕܓܢܦܠ ܒܪܝܫܐ ܕܘ ܥܡܐ ܣܘܪܝܝܐ ܐܬܘܪܝܐ ܒܣܘܪܝܐ ܘܥܝܪܩ. ܘܙܒܢܐ ܘܕܘܟܬ̈ܐ ܘܡܕܝܢܬ̈ܐ ܕܓܕ ܗܘܐ ܐܘ ܗܠܟܐ ܐܝ ܒܝܐ ܓܕ ܡܝܬܘܕܥܝ ܒܙܒܢܐ ܩܪܝܒܐ. ܐܝ ܦܛܪܝܪܟܘܬܐ ܕܣܘܪ̈ܝܝܐ ܐܪܬܘܕܘܟܣܝ̈ܐ ܣܡ ܠܗ 11 ܒܘ ܝܪܚܐ ܩܝܪܘܐ ܡܩܕܫܐ ܒܥܕܬܐ ܕܡܪܝ ܓܝܘܪܓܝܣ ܒܕܪܡܣܘܩ ܟܕ ܦܘܬܚܐ ܠܙܘܝܚ̈ܐ ܕܕܘܟܪܢܐ ܕ100 ܫܢ̈ܐ ܕܘ ܣܝܦܐ. ܘܡܬܩܬ ܐܘ ܫܪܓܐ ܥܠ ܐܝ ܩܝܡܬܐ ܕܘ ܣܝܦܐ ܕܣܝܡܐ ܒܕܪܬܐ ܕܦܛܪܝܪܟܘܬܐ ܒܕܪܡܣܘܩ ܡܘ ܦܛܪܝܪܟܐ ܐܦܪܝܡ ܬܪܝܢܐ ܟܪܝܡ، ܥܡ ܐܝ ܘܙܝܪܬܐ ܟܢܕܐ ܫܡܛ، ܘܙܝܪܬܐ ܕܫܘܐܠ̈ܐ ܟܢܘܫܝܝ̈ܐ، ܘܘܙܝܪܐ ܕܚܠܡܢܐ ܐܣܝܐ ܢܙܪ ܘܗܒܐ ܝܙܓܝ، ܘܡܡܬܠܢ̈ܐ ܠܥܕܬܬ̈ܐ ܕܣܘܪܝܐ. ܘܡܢܝܢܐ ܡܚܣܝܐ ܘܟܗܢ̈ܐ ܥܡ ܟܢܫܐ ܪܒܐ ܡܢ ܒܢܝ̈ ܕܥܕܬܐ. ܘܠܠܬܚ ܡܘ ܢܝܫܐ ܕܠܐ ܛܥܝܢܐ، ܐܡܪ ܠܗ ܐܘ ܦܛܪܝܪܟܐ ܒܡܠܬܝܕܗ، ܕܒܬܪ ܡܬܦܝܬ 100 ܫܢ̈ܐ ܥܠ ܐܘ ܣܝܦܐ ܕ1915، ܢܦܠܝܢܐ ܠܠܬܚ ܡܣܝܦܐ ܚܕܬܐ. ܒܣ ܐܝ ܐܓܪܬܝܕܢ ܐܕܝܘܡܐ ܩܪܚܬܐ ܝܐ ܘܓܡܥܠܝܢܐ ܠܗ ܡܪܟܐ، ܕܗܬܐ ܐܝ ܐܪܥܝܕܢ ܝܐ ܘܠܐ ܓܛܪܝܢܐ ܠܗ، ܘܠܝܬܐ ܡܕܐ ܓܦܪܫ ܠܢ ܘܓܡܪܚܩ ܠܢ ܡܝ ܚܘܒܐ ܕܡܫܝܚܐ ܘܐܝ ܐܘܡܬܐ. ܘܒܬܪ ܡܟܠܝܐ ܩܛܢܬܐ ܕܫܬܩܐ ܥܠ ܪܘܚܐ ܕܣܘܗܕ̈ܐ، ܘܢܩܫܐ ܕܘ ܡܘܣܝܩܝ ܪܘܫܡܝܐ ܕܘ ܐܬܪܐ ܕܣܘܪܝܐ، ܦܬܚ ܠܗ ܐܘ ܦܛܪܝܪܟܐ ܘܘܙܝܪܬܐ ܟܢܕܐ ܒܝܬ ܓܠܘܚܐ، معرض، ܠܨܘܪ̈ܬܐ ܘܪ̈ܫܡܐ ܣܝܡܝ ܕܝܠܢܐܝܬ ܒܘ ܕܘܟܪܢܐ ܕܘ ܣܝܦܐ. ܘܡܝ ܓܒܐ ܐܚܪܢܐ، ܣܡ ܠܗ ܘܙܝܪܐ ܕܢ ܐܘܩܦ ܕܣܘܪܝܐ ܡܚܡܕ ܥܒܕ ܐܠܣܬܪ ܐܠܣܝܕ، ܥܡ ܡܦܬܝ ܕܓܘܡܗܘܪܝܐ 13 ܒܝܪܚܐ، ܣܥܪܘܬܐ ܠܘ ܦܛܪܝܪܟܐ ܐܦܪܝܡ ܘܠܝ ܚܣܝܘܬܐ ܕܐܪ̈ܡܢܝܐ. ܡܚܘܐ ܠܢ ܐܝܒܐ ܐܝ ܟܠܝܬܬ̈ܐ ܡܩܒܝܠ ܐܘ ܩܛܠܐ ܕܗܘܝ ܘܕܟܘܐ، ܘܐܡܪ ܠܢ ܕܘ ܡܕܢܐ ܠܝܬ ܠܗ ܐܣܘܪܐ ܥܡ ܐܝ ܛܝܘܬܐ. ܘܗܘܝ ܒܐܝܕܬ̈ܐ ܕܥܘܬܡܢܝ̈ܐ ܥܬܝܩ̈ܐ، ܘܟܘܐ ܐܘܥܕܐ ܒܐܝܕܐ ܕܥܘܬܡܢܝ̈ܐ ܚܕܬ̈ܐ. ܐܘ ܪܝܫܢܐ ܕܐܝ ܣܪܬܐ ܛܝܝܬܐ ܐܘܟܝܬ الرابطة الإسلامية ܒܘ ܣܘܝܕ ܥܡܪ ܡܨܛܦܐ، ܘܒܡܩܒܠܢܘܬܐ ܥܡ يورو بريس ܒܬܪ ܡܘ ܗܓܡܐ ܚܪܝܐ ܥܠ ܐܘ ܡܣܓܕܐ ܐܘܟܝܬ ܐܝ جامع ܕܐܣܟܠܣܬܘܢܐ ܒܣܘܝܕ، ܠܐ ܟܚܙܐ ܕܟܝܬ ܒܬܪ ܡܘ ܗܓܡܢܐ ܛܝܝ̈ܐ ܡܫܚܠܦܐ ܒܗܝܡܢܘܬܐ ܘܪܢܝܐ. ܒܣ ܟܚܙܐ ܟܝܬ ܙܥܬܐ ܡܘ ܗܓܡ̈ܐ ܚܕܬ̈ܐ ܥܠ ܐܠجوامع ܥܡ ܐܘ ܙܝܕܐ ܕܡܢܝܢܐ ܕܛܘܗܡܢܝ̈ܐ ܐܠܪܣܝܣܬ ܒܣܘܝܕ. ܘܐܡܪ ܠܗ ܕܟܝܬ ܟܡܐ جوامع ܗܘܝ ܗܓܡܐ ܐܥܠܝܗ ܡܡ ܓܠܘܝ̈ܐ ܡܫܝܚܝ̈ܐ ܡܘ ܡܕܢܚܐ ܡܨܥܝܐ. ܘܠܟܠܝܐ ܥܠ ܡܡܠܠܢܐ ܟܝܬ ܥܡܝܢܐ ܥܠ ܐܘ سكايب ܡܝ ܡܛܠܐ ܡܘ ܣܘܝܕ ܓܡܝܠ ܕܝܪܒܟܪܠܝ ܕܟܝܬ ܝܐ ܚܕ ܡܡ ܓܠܘܝ̈ܐ ܚܕܬ̈ܐ ܒܣܘܝܕ. ܗܐ ܓܡܝܠ، ܐܝ ܕܪܒܐ ܟܚܙܬ ܡܡܠܠܢܐ ܘܡܢ ܝܐ ܪܢܝܕܘܟ ܐܝܒܗ؟ طبعا ܠܟܘ ܒܥܢܐ ܡܕܥܪܢܐ ܥܠ ܐܝ ܫܓܠܝ ܕܥܘܡܪ ܡܨܛܦܐ ܕܟܝܬ ܝܐ ܐܘ ܪܝܫܐ ܕܝ ܐܝ ܣܪܬܐ ܛܝܝܬܐ، يعني رئيس الرابطة الإسلامية في السويد. ܟܘ ܒܥܢܐ ܒܣ ܡܕܟܪܢܐ ܠܗ ܒܟܡܐ ܡܕܢ̈ܐ ܘܟܡܐ ܚܒܪ̈ܐ. ܐܡ ܡܫܝܚܝ̈ܐ ܕܘ ܡܕܢܚܐ ܡܨܥܝܐ ܗܢ ܦܬܚܝ ܐ ܬܪ̈ܥܬܐ ܘܐܢ ܐܬܪ̈ܘܬܬܐ ܘܐܒܘܬܬܐ ܠܛܝ̈ܐ. ܗܢ ܡܥܕܪܝ ܐܛܝ̈ܐ ܒܓܠܒܐ نقلات، ܡܥܕܪܝ ܒܘ ܒܢܝܢܐ ܕجوامع ܕܬܐ. ܐܡ ܡܫܝܚܝ̈ܐ ܕܟܝܬܢܐ ܒܘ ܡܕܢܚܐ ܡܨܥܝܐ ܗܢܢܝ ܐܡܘܪ̈ܐ ܕܝ ܡܪܕܘܬܐ ܕܘ ܫܝܢܐ ܕܘ ܡܩܒܠܢܘܬܐ ܕܚܪܢܐ. يعني ܐܕܝܘܡܐ ܐܝܢܐ ܩܕ ܗܢܝ ܐܡ ܡܫܝܚܝ̈ܐ ܐܝܢܐ ܩܕ ܟܘܬܐ متهمة إنه ܗܢ ܡܘܩܕܐ ܐܠجوامع، ܬܪܘ ܡܫܝ ܪܘܚܐ ܩܝ ܗܢܝ ܐܬܢ ܗܘܐ ܡܘ ܡܕܢܚܐ ܡܨܥܝܐ ܬܪܝܨܐ ܠܗ ܗܘܚܢܐ ܓܕ ܡܘܩܕܝ ܐܠجوامع ܘܓܕ ܡܘܩܕܝ ܟܠ ܡܕܐ ܟܝܬ ܠܗ علاقة ܒܛܝܘܬܐ ܘܟܠ ܡܕܐ ܟܝܬ ܠܗ علاقة ܒܩܫ̈ܐ ܛܝ̈ܐ. ܟܦܝܫܝ ܛܡܘܟܝ ܘܓܕ ܡܚܪܒܝ ܛܡܘܟܝ، ܟܡܕܦܥܝ ܥܠ ܐܬܪ̈ܘܬܬܐ ܘܕܦܥܝ ܥܠ ܐܒܘܬܬܐ. ܒܣ ܐܬܢ ܗܘܐ ܠܐܪܟܐ ܘܢܦܝܩܝ ܡܐ ܐܬܪ̈ܘܬܬܐ ܠܐܢ ܟܐ ܟܪܟܝ ܥܠ ܐܘ ܫܝܢܐ، ܟܐ ܟܪܟܝ ܥܠ ܫܠܡܐ، ܠܐ ܗܢܐ ܡܪܐ ܕܘ ܫܠܡܐ ܘܕܘ ܫܝܢܐ ܢܐ. ܕܬܪܝ، ܐܝܢܐ ܩܕ ܟܐ ܡܬܗܡܝ ܐܡܫܝܚܝ̈ܐ ܕܘ ܡܕܢܚܐ ܡܨܥܝܐ، ܕܟܬܢܐ ܐܘ ܥܡܝܕܢ، ܝܥܢܝ كأنه ܟܐܒܢ حجة وسبب ܠداعش والنصرة ܘܗܝ ܕܟܬܢܐ ܐܩܫ̈ܐ، ܛܝܐ ܩܫ̈ܐ ܕܟܬܢܐ ܒܘ ܡܕܢܚܐ ܡܨܥܝܐ، إنه ܬܪܘ ܡܚܪܒܝ ܘܡܘܩܕܝ ܐܟܢܐܝܣ، ܐܥܕܬܘܬ̈ܐ ܕܝܕܢ ܕܟܬܢܐ ܛܡܘܟܐ. طبعا ܗܢ ܠܐ ܟܐ ܡܩܨܪܝ، ܟܠܝ ܟܐ ܡܚܪܒܝ، ܟܐ ܡܘܩܕܝ، ܟܐ ܣܝܡܝ ܟܠ ܡܕܝ ܒܥܕܬܘܬܬܢ ܕܟܬܢܐ ܒحلب، بدير الزور، بالرقة، ܒܕܫܬܐ ܕܢܝܢܘܐ، ܒܡܘܨܠ، ܒܓܠܒܐ ܕܘܟܘܬ̈ܐ. ܦܐ، ܝܥܢܝ، ܐܘܠ ܡܕܝ، ܐܘ ܡܕܝ ܕܫܓܠ ܠܗ ܐܢܐ ܡܨܛܦܐ، ܠܐ ܬܝܘ ܡܕܝ مسؤول أبدا، ܐܡܫܝܚܝ̈ܐ ܐܬܢ ܗܘܐ ܚܕܬܐ ܡܘ ܣܘܝܕ، ܐܝܢܐ ܩܕ ܐܬܢ ܗܘܐ ܛܥܢ ܠܗ ܥܡܝܗ ܐܝ ܡܪܕܘܬܐ ܕܘ ܫܝܢܐ ܘܕܘ ܫܠܡܐ ܡܘ ܐܬܪ̈ܘܬܬܐ، ܡܘ ܡܕܢܚܐ ܡܨܥܝܐ. ܡܘܕܥ ܠܗ ܡܢܨܘܪ ܐܠܒܪܓܝ ܕܟܬܝܘ ܐܘ ܡܠܘܢܐ ܒܫܡܐ ܕܚܘܝܕܐ ܕܥܕܬܘܬ̈ܐ ܕܐܝܪܢ، ܕܡܪܙܘܬܐ ܐܝܪܢܝܐ ܡܣܟܠܢ 26 ܒܝܪܚܐ ܕ12 ܩܫܐ ܒܝܟܬܘܪ ܒܝܬ ܬܡܪܙ، ܐܘ ܪܫܢܐ ܕܥܕܬܐ ܚܡܫܝܢܝܬܐ ܕܐܫܘܪܝܐ ܒܛܗܪܢ، ܥܡ ܬܪܝ ܡܫܝܚܝ̈ܐ ܐܚܪ̈ܢܐ. ܘܟܕ ܡܘܕܥ ܠܗ ܐܘ ܕܘܩܐ ܐܬܘܪܝܐ ܠܙܕܩܐ ܕܘ ܒܪܢܫܐ، ܐܘ ܩܫܐ ܘܐܝܩܪܬܝܕܗ، ܥܡ 14 ܢܦܫܘܬ̈ܐ ܐܚܪ̈ܢܐ، ܟܬܘܢ ܒܚܓܐ ܕܘ ܥܐܕܐ ܕܘ ܡܘܠܕܐ ܕܡܫܝܚܐ ܒܘ ܒܝܬܐ ܕܩܫܐ، ܢܩܕ ܥܒܝܪܝ ܐܡܪܙܘܬܐ ܐܝܪܢܝܐ security forces، ܘܡܕܠܢ ܐܬܠܘܬܐ. ܕܥܠ ܕܟܬܢܐ ܡܟܢܫܐ ܒܐܘܪܚܐ ܠܐ ܩܢܘܢܝܐ. ܘܡܘܕܥ ܠܗ ܐܘ ܕܘܩܐ ܣܬܐ، ܕܒܘ ܙܒܢܐ ܕܝܕܝܥܐ ܐܝ ܕܘܟܬܐ ܕܩܫܐ ܒܝܟܬܘܪ ܒܘ ܚܒܫܝܐ ܕܐܝܒܝܢ، ܠܐ ܝܕܝܥ ܡܢ ܗܘܝ ܘܠܐܝܟܐ ܡܝܕܝ ܐܬܪ̈ܐ ܐܚܪ̈ܢܐ. ܘܡܪ ܠܗ ܡܢܨܘܪ ܐܠܒܪܓܝ، ܕܘ ܡܕܝ ܕܗܘܝ، ܗܘܝ ܡܐ ܙܒܢܐ ܕ5 ܐܫܢ̈ܐ ܟܡܝ ܬܕܥܪ ܟܠ ܥܐܕܐ ܕܡܘܠܕܐ ܘܕܝܠܢܐܝܬ ܒܬ ܕܘܟܘܬ̈ܐ ܕܟܗܘܐ ܐܒܝܗ ܟܪܘܙܐ ܒܘ ܠܫܢܐ ܦܘܪܣܝܐ. ܡܝ ܙܥܬܐ ܕܡܛܝܐ ܕܪܢܐ ܕܟܡܝ ܬܡܝܪܝ، ܠܐ ܫܡܘܥܝ ܥܝܕܝܐ ܘܡܝ ܙܥܬܐ ܕܡܦܪܣܝ ܒܝܢ ܕܐܝܪܢܝܐ. ܡܫܢܐ ܡܚܝܢܝ ܒܨܦܪܐ ܕܝܘܡܐ ܕܚܘܫܒܐ 11 ܒܝܪܚܐ ܒܣܘܝܕ، ܐܘ ܙܡܘܪܐ ܘܐܡܢܘܪܐ ܐܬܘܪܝܐ ܥܡܢܘܐܝܠ ܐܣܟܢܕܪ، ܒܬܪ ܡܩܪܒܐ ܡܪܝܪܐ ܘܝܪܝܟܐ ܥܡ ܟܐܘܐ. ܥܡܢܘܐܝܠ، ܡܘܠܘܕܐ ܕܝ ܓܘܙܪܬܐ ܕܣܘܪܝܐ ܒܫܢܬܐ ܕ1962، ܗܘܐ ܚܕ ܡܐ ܙܡܘܪ̈ܐ ܡܫܡܗ̈ܐ ܐܘܡܬܢܝ̈ܐ، ܘܝܕܝܥܐ ܗܘܐ ܒܚܘܒܝܕܗ ܠܘ ܠܫܢܐ ܒܠܥ ܙܝܕܗ ܟܠܗ. ܡܫܓܠܗ ܘܙܡܪ ܠܗ ܐܒܝܗ. ܘܝܕܝܥܐ ܗܘܐ ܣܬܐ ܒܡܫܬܘܬܦܢܘܬܝܕܗ ܒܓܠܒܐ ܡܐ ܙܘܝܚ̈ܐ ܘܥܕܥܝܕ̈ܐ ܒܐܝܢܐ ܕܘܟܬܐ ܒܒܪܝܬܐ. ܘܟܬܘ ܠܗ ܙܡܝܪ̈ܘܬܐ ܣܓܝ̈ܐ ܕܝܠܢܝ̈ܐ ܒܡܠܝܕܗ ܘܩܝܢܘܬܝܕܗ ܘܙܡܘܪܝܕܗ. ܥܡܢܘܐܝܠ ܓܕ ܡܝܠܘܐ ܝܘܡܐ ܕܫܒܬܐ 17 ܒܝܪܚܐ ܒܥܕܬܐ ܕܡܪܝ ܩܘܪܝܩܘܣ ܒܢܘܪܫܘܦܝܢܓ ܒܘ ܣܘܝܕ. ܚܙܘܝ ܪܚܝܡܐ، ܥܡ ܐܘ ܛܝܒܢܐ ܘܡܚܝܫܢܐ ܟܬܝܢܐ ܠܫܘܠܡܐ ܕܦܪܣܬܝܕܢ ܕܐܕܝܘܡܐ، ܘܗܘܠ ܦܪܣܬܐ ܐܚܪܬܐ ܟܡܝܢܐ ܠܟܘܢ، ܦܘܫܘܢ ܒܫܠܡܐ.